ရင်းရင်းလှပရဲ့အသွင်ပြင်အတွက်အကြောက်ပါဆုံးလှပဖို့စိန့်အေဂရီအမျိုးသားတိုင်းယုံကြည်မှုအပြည့်နဲ့စမတ်ကြစေဖို့စိန့်အေဂရီတောက်ပရဲ့လှပရှင်တွေအတွက်ယုံကြည်မှုတွေကိုထည့်ဟပ်စေဖို့စိန့်အေဂရီနင်ငေါ့အဲ့အိမ်နဲ့ပတ်သက်ပြီးတော့ဘာမှတရားလာမချနဲ့အဲ့အိမ်ကိုတော့ကြတခုတ်ကြီးတခုတ်ပေးရမှာငါအလုံးလောင်းနေတော့ကြောင်သေးပဲဆိုရင်ဖွားဖွားကြောက်ကအတွက်မီးချင်ငွေရအောင်ရှာပြီးတော့ကဲမှာโอเคဒုက္ခကိုတကယ်မကြုံတွေ့သေးရင်လေးတမ်းမာနိုင်တယ်အရေးကြုံလာရင်တော့ဒီကမ်းလှမ်းချက်ကိုတရေရလိုက်ပါမင်းကိုငိမ့်တို့လင်မြောက်ကွဲအောင်လုံနိုင်တယ်လို့မြင်လို့ကမ်းလန့်ခဲ့တာယူယူတတားနဲ့တမာအာဇီဝအလုံးလုံးနေတဲ့သူ့ကိုမှမလုံးနေပေးပြီးတော့ဘဝဖြတ်တာလူကြီးလူကောင်းမဆန်ဘူးမိချက်ကဘယ်တော့မှလည်းသူများအိမ်ထောင်ဖြတ်ဖို့စိတ်မကူးဘူးတလို့မကောင်းတဲ့လူလုပ်ဖို့အတွက်လည်းဘယ်တော့မှမစင်စားဘူးစိတ်ထားကောင်းကောင်းထားတဲ့အတွက်ကံကတော့ကောင်းပါပါ။ကံဆိုတာအလုပ်ပဲကလေးမရဲ့။မင်းဖောက်ကတင်းချင်းနေဆိုရင်ငါစီကိုချိန်မျိုးဆက်သွက်လိုက်။ခဏလေး။မေးစရာရှိသေးတယ်။မင်းအိမ်ကိုလာတော့လက်မှတ်ပတ်ထားတဲ့ခေါင်းစီကြိုးလေး။တီစီဆိုပြီးတော့ရေးထားတဲ့ဟာလေး။အဲ့ဒါဘယ်မှာလဲ။ပိုင်ရှင်စီပြန်ပေးလိုက်ပြီ။ကောက်ရလို့ဝတ်ထားလား။တော့ခွင့်ပြုပါဦး။เสียได้มีสินมีไม่ทันจะมาบาเสร็จลงจําได้ข้องจ่อเรามาแม้ตัวชื่อกาลันน่ะไม่อยากรู้สรว่าตรุ่งอ่ะทุกข์ไม่ရှိดีหรอกตะมีลิญเนี่ยใต้โกตีขันตะลนเนี่ยดูสรว่าตุดอราโตตัดลาออสวบไปไหนมุสรว่าမိချစ်ကလည်းမရှိဘူး။အဲ့တော့မိချစ်ကိုငါတို့ကလန်းနာကိုလက်ခံနိုင်အောင်စီစဉ်ရမယ်။ကြားလား။ဟုတ်ကဲ့ဆရာ။နေ့တွေတော့ကောစီစဉ်ထားလား။တိကျစီစဉ်ထားပါတယ်။လုံးဝတည်လိမ့်ဆရာ။လွယ်မယ်။တော်တယ်။တတိယတော့မမီဘတ်ဒေးလည်းမလာဖြစ်တော့မမီတက်ဘတ်ဒေးပရီဇန်ဟက်ပီဘတ်ဒေးမမီမမီတယောက်တည်းနေရအစင်ရောပြည့်ရလာရင်နေရောကောင်းရလားငါ့ကိုတစ္ဆာဖောက်ပြီးဟိုအိမ်မှာသွားနေပြီးတော့နေကောင်းလားပါလားလာမေးနေပါလေဒီကိုလာတာရောငါလက်စားချေဖို့အတွက်ဘာတွေကြံစီနေလဲလို့လာစုံသန်းတာလားဟမ်မမီရဲ့သူတို့လည်းပူလောင်နေအောင်ခံစားခဲ့ရပြီးပါပြီမင်းဘာမှထပ်မလုပ်ပါနဲ့တော့နော်တယောက်ကလှုပ်လိုက်နောက်တယောက်ကပြန်လှုပ်လိုက်နဲ့ပြဿနာတွေကဘယ်တော့မှအေးချမ်းမလာနိုင်ဘူးလေဟိုလည်းမမီနဲ့အဆင်ပြေချင်ပါတယ်ဘာဖြစ်ဖြစ်မမီကမိုးရဲ့မမီပါထဲမှာနင်းတော့ငါ့အမေတယောက်လို့သဘောထားရင်လေအဲ့အိမ်မှာသွားနေစရာအကြောင်းမရှိဘူးဒါပေမဲ့မိုးတော့လက်ထပ်လိုက်ပြီလေမမီရဲ့ဩနင်းကငါ့ကိုအစရေတစ္ဆာဖောက်နေရပါလေဟဲ့လားဒုက္ခကြောင့်နေယူတဲ့ဟာကွဲဖို့အစီအစဉ်မရှိဘူးပေါ့ဟမ်မဟုတ်ပါဘူးမမီရဲ့မိုးမတူကားချင်မိသွားလို့ကဲဒါမှာငါဘာစကားမှမကြားချင်တော့ဘူးဒီမှာဒီအိမ်မှာနေပစ္စည်းဘာကြံသေးလဲ
Jangan ni hari kau jual no. Di ayo terlalu saja jual macam ni. Nenek nak lagi kami ni tu. Muda mama le, nyuci mimpi yo. Ejaan nilai pala mami ya. Ya. Masih ya kelomu loji ne soi. Nak sah ni ne. Matang sura lebih mana. Mimpi yang sah jibi lah. Mami ya. Terus mida dulu ya, terus baru ejaan pun ni jawab aku. Anjur deh ni ane, mami ada pulang ni apa? Mama ni ada mulu jah. Enak je jah mama tu apa mama? Terus mida tu pelajaran saya tak kaya ni ane. Bobi, anak ramya nak apa biaya? Ni ngau, ayah ini betul biro. Bapa dia lamchan he. ไอ้เอ็งโตกันจะคุยจะคบเปียมาง่าเลยง่าเสียนี่คุยลงมือจะแกโลจีเนสุยไม่เงี้ยสาวจีบีดาไม่เงี้ยตัวละฟงโยละกันสั่งง่าตัดทิ้งบุมาป้อนอะไรอุ้ยนี่เนี่ยงับตาเสียจังบ้าอุ้ยสิโลนี่เปลี่ยนอะไรดอกมึงก็เนี่ยน่ะเสียยันยูร่าไปรู้มาจีเลยมาเลยแม่เมียตัวเบียดเกี่ยวเอเจนี่จ้าบี Hello. Hello. Minyi la. How ke ba? Betul leh mesti bishen. Tengah minyi ni sekarang pun yang lain sahaja. Kau ba? Tunggu ba. Ba? Terus jangan minyi ya tak guna nafud lah. Tukar ni tu minyak tiga ba. Terus kuai alam. สกัดตัดตัวเชี่ยมาดิ่งไม่มาเดียวเท่าที่เราเลี้ยงกูยูซี่อันละไม่ได้เลยมาไปนู่นเช่นเช่นเอาไม่ได้หรอกรู้แต่ไม่รู้ตัวยี่สองพยายามตัวอะไรก็ไปขาดใจเรื่องอ่ะมึงตบอย่างเท่าไหนแบบบุบุใจเดียวอย่างบุบุไม่ต้องมีตาสุดตะคุลงเนี่ยใส่ตีวาย ซาจิเชียงบีมาไม่ว่าตั้มยังไงเหรอเอ้ยพี่ล่ะผมไม่มาเล่าอะไรบ้างเนี่ยยังไงยังไม่กี่สาวเลยจ้าจีมาเลยเปียตนาล่ะเท่าไหร่ไอ้เกี้ยสาวเนี่ยมาเจ้าได้ปะว่าอย่างงานรู้ตั้มยังไงทำยังบางตุ้มพี่ของเราเสียสันเนี่ยตั้มเองคนใจไอ้ป๋าตายสิเด็กกันที่น่าเด็กบุบแกนจ้าเลยเอา ดูจบดูมาเชิงลงไม่ยากหรอกยังไงยังไม่เนาะยี่เลยฮะมองเท่าไหร่ฮะไอ้คนนั้นเนี่ยกูโจ้จ้าไม่ได้ด้วยที่ทำเนี่ยกูรู้เห็นกันมาเลยไม่ได้ชิดเดี๋ยวส่วนเนี่ยไม่มีตาดูงาต่อเลยกูย้อนอยู่ไม่ติดไม่มีเจ้ากูงาสีจางคนไอ้กองมาเนี่ยงาต้องช้ามีเชื่อสุราง่ารู้กระซ้าเวด้วยตีปีต้องช้าลูกกองเนี่ยเนี่ยอยู่เลยไหม ลุงยาบวยเจ้าขาดีเปรี้ยนี่มาต่อได้หรอมาเจนนั่นไหนได้หรอเจ้าข้าเปรี้ยดีเลยลูกมาเจน่ะเอาเฉยไปที่กันนี้ไปไหนอะไรเอาลุงอยู่หรอไม่พอหรอมีเจ้าก็เศร้าได้อย่างพ่อไปเนี่ยตุ๊ดูแม่นอนยัยข้าไม่รู้ไม่มาหัวเสาะป่องอยู่ป่าลุงยาบนะเชี่ยลุงเศร้าเว้ยติดติดติด โมดิเจนี่มาลงมาคุยมาลงดูท่าวิตังแบบนั้นใช่ได้แต่แก่ได้กูเล่าเด็กเสียไปแต่ทว่าเจ้า